ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም። ሓይሳም መተንሴት ክርን ሰእዮብ፣ ዮም 18 ኦክቶበር ሰነት 2019 ቱ። ከናይ ዮም በርናምጅነ እግል ነአንብት አክባር እግል እቅረእ እግልኩም። እብ ቱርክያ መዲነት እስታንቡል እስክ ቅብለት አውሮባ እግል ልትዐደው ለለሐዙ ኤረትርይን ብዙሕ ስዑባት ሳድፎም ክም ሀለ ልትሀደገ። እሎም እብ ገበይ ሱዳን፣ አቶብያ፣ እማራት ወብዕድ ድወል እብ ለትፈናተ አግቡይ ወአስባብ ለመጽአው ኤረትርይን እት እኪት ሓለት ልትከረው ክም ህለው ለትረከበት ሐብሬ ተአፍህም። እሎም ሕዱድ ቱርክያ እንዴ ተዐደው እብ ዩናን እስክ ቅብለት ኦሮባ እግል ልትዐደው እት መዲነት እስታንቡል ልትጀረሶ ለህለው ኤረትርይን እስክ እላ ባጽሓም ለህለው አላፍ ዶላራት ለደፍዐው ክምቶም ልትአመር። እስክ ገበይ ትጠፍሕ እሎም ኤረትርይን ወብዕዳም አጃንብ ደላሎ መሀርቢን አልበሸር እት አብያት እጃር እንዴ ካፈሎም ብኪት መንበረት ጻብጣሞም ክም ህለው ልትሀደገ። እብ ገበይ እሎም መሀርቢን እብ ባሳት ወጅላብ እንዴ ትበገሰው፣ ቡልጋርያ ዶል በጽሐው ለትጸበጠው ብዝሓም ኤረትርይን ክም ህለው፣ ወአዜመ ብዝሓም እብ ዮናን እስክ ቅብለት ኦሮባ እግል ልሳፍሮ ለጀርቦ ኤረትርይን ብዙሕ ልጀረሶ ክምሰል ህለው ለትረከበት ሐብሬ ተአፍህም። ዕዱ እትሓድ ኦሮባ ላታ ዩናን ምን ድወል አፍሪቅያ፣ ሱርያ፣ ዕራቅ ወብዕዳት ድወል አስያ ለመጽኦ ላጅኢን እግል ትክራዕ እብ ሐጹር ሕዱዳ ምንመ ከለበት፣ መስአለት ክርዐት ላጅኢን እብ ተማመ እግል ትትዐወት እተ ቃድረት ይህሌት። እብ ሰበብ ሕክም ሸዕብየት ዐዶም ለመረ እቶም ኤረትርይን፣ ሰላም ለረክቦ እቱ ድወል ወክሱሰን ኦሮባ እግል ልብጽሖ፣ አምዋሎም እንዴ ከዐው እብ አርወሐቶም ክም ካጥሮ ልትአመር። ሓይሳም መተንስየትና እግል እለ ሰዓት እላ ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ፣ አሰፍሬ ወሕክም ሲያሰት ሸዕብየት እት ሐንቴ ለትብል አርእስ ለዳሌት ዘዐት ሰእዮብ ታ። ካልኣይ መውድዕና፣ ገዲም ሙናድል እድሪስ ብሬራይ ምን አልማንያ ስጅን ካርሼሌ እት ሐንቴ ለትብል አርእስ ምስሉ ለገብአት መቃበለት ሳልሳይ ወናይ ደንጎበ ክፋል። ሳልሳይ ወናይ ደንጎበ መውድዕና፣ ዓረሮት ንዳል ወመሰምሱ እት ሐንቴ ለትብል አርእስ ምን መውቀዕ አድማስ እግል ተርጀመት ሀገጊት ለረከብናሁ ክቱብ ሳምናይ ክፋል። መታብዐትኩም ወመሻረከትኩም እት እንሴ፣ አዜ እብ ዘዐት ሰእዮብ እግል ነአንብት። አሰፍረ ወሕከም ሲያሰት ሸዕብየት። መብዝሖም ዲክታቶሪይን ለልትነፍዖ እበ እስሉብ ሲያሰት፣ ምን ዘበን ቅዱም ዘበን አግብር ወመናቢት እንቡት ቱ። መንበ እግል ገብሩ እብ ሰፍራ እት አፍ ሞት ለአበጽሑ ከጽባ በቲት እንዴ ሀባ፣ ምን ሞት አድሐንኮከ ልብሉ። ገብር ህዬ፣ ለእብ ሰፍራ ያብስ ለዐለ አምዒቱ እት ጣስስ መንባሁ ልድሕር ወልሐምድ። ምን መንበረት ስራይ ሞት ወኬን ለልሐልፍ ሐቅ ክምቡ እንዴ አመራ ኢልትሰአሉ። እብ ሰፍራ ኢትቅተለኒ እንድኢኮን፣ ክም ምራድከ ሌጠ ውዴ ገብእ በሊሱ። እት ተእሪክ ሽዑብ እዲና፣ ሙስተዕምሪን ልግበው ዲክታቶሪይን እለ ፈልሰፈት እለ፣ ምስል ተጠውር ተክኖሎጂ ስፈተ ቀየረት እንድኢኮን፣ አስክ አዜ ተአተላሌ ህሌት። ረዪም እንዴ ኢንገይሴ፣ እት ተእሪክ ኤረትርያ፣ ወክሱሰን እት መደት ሕክም ሸዕብየት፣ እትለን ለሐልፋያ 28 ሰነት ሕርየት ለልትበሀላ፣ እብ ፍዕል ለርኤናሃ ተጅሪበት ሸዕብ ኤረትርያ ተ። እቅትሳድ ኤረትርያ ምነ ምን እስትዕማር ለትከረ ዲበ ደማር፣ እብ ፈድል ጅህድ ወነሳሐት ሸዐብ፣ እት አስላፋት ምጸት ሕርየት እግል ለሐሶሴ ምንመ አንበታ፣ ለምን ተጠውር እቅትሳድ ለኢልትፈንተ ተጠውር ሲያሰት ወመስአለት ጽብጠት ሕቁቅ ወድ አዳም መጥመጦር ሰበት ለሐሶሴ፣ ወእሊ ክርሲ ሸዕብየት ሰበት ለተንቀልቅል፣ እቅትሳድ ኤረትርያ ምን እደይ ሸዕብየት ወመአሰሳታ እግል ኢልፍገር ለትፈናተ ዋይዲባት ተሐበከ። ሐቆ ሐርብ ምስል ወያኔ ወስጅን ሲያሲይን ወሰሐፊይን ዝያድ እንዴ ሀጎጋ ለሓለት እንዴ ትትኬለም መጸት። ሸዐብ እግለ እብ ቅያደት ሔዘት ተቅዪር ቃንጽ ለዐለ መሳኢል እግል ኢልትሌ፣ ከክርሲ ሸዕብየት እት ከጠር እግል ኢልትከሬ፣ ሕኩመት ሸዕብየት ሸዐብ እብ ድርጹ እግል ልህመም ቡ ለትብል ስያሰት ታበዐት። እብ ምስምሰ ሐርብ ወቀሎት ዕምለት ካርጅ፣ ኩሉ አግቡይ ተጃረት ምን ሰብ ረአስማል ውላድ ዐድ ወአጃንብ እንዴ ዳብአ፣ ኩሉ እት እዴ ሸዕብየት ሌጠ ትከረ። በዳዬዕ ምን ካርጅ እግል ኢልእቴ ሰበት መነዐ፣ ወለ እብ መሀረባት እብ ሐተ በዋበት ምን ሱዳን እስክ ኤረትርያ እግል ልትጎረት ለአንበታ፣ ወእሊመ እብ መዓወነት ወላወሾት እደይ ቅያዳት ሸዕብየት ሰበት ገብአ፣ ሸዐብ መስኪን እት እዴ ትጃር ሰብ ሽናጥ ወቅያዳት ሸዕብየት ዋድቃ፣ ከሸዐብ እግል ልእዘው ተዐንደቀው ለትብል ስሜት ተህየበቶም። ለነፍሰ ክም ኬድማይት ወበዐል ሰኔት ሸዐብ ለተሐስበ ሸዕብየት፣ አማነት ሰብ አማነተ እንዴ ጠልመት፣ ክም በዐል አማነት ደካኪን ሕድሪ ለልብል እንዴ ፈትሐት፣ ሸዐብ እብ ኩቦን እግል ልንበር አንበተ። ምን ዔሸት ሐምቅ አለቡ እስክ ባነት እብ ተስከረት ገብአት። ሕኩመት ሸዕብየት ሽቅል ሕኩመት እንዴ አዝመት ምኑ፣ ደካኪን እንዴ ፈትሐት፣ እብ ከዋሊ፣ እክል፣ ቡን ወስከር፣ ወእብ ሐበት ወሊትሮ ሳቡን ወላምባ እግል ተአዝበ አንበተት። እሊ ደካኪን እሊ ህዬ፣ እግለ መዳይን ለዐላየ ወዮም እድመን ብዱላት ለህላየ ከረ አስመረ፣ ከረን ወገንዳዕ ምን ኢገብእ፣ ስራይ ሞትመ ለኢረክብ ብዙሕ መናጥቅ ኤረትርያ ክም ሀላ፣ ሸዐብ ኤረትርያ ኖሱ ለልሽህዳ አማን ተ። ለትኬለመት ስያሰት አፍ ሰፍረዮ ሸዐብ፣ ክድመት ለጌሰ ወለኢጌሰ፣ ክልኤ ምን ምእት ለደፍዐው ወለኢደፍዐው፣ መአይድ ወመዓርድ እንዴ ትበህላ ሰረን ዓኢላት ላመ ለቅመት ሐዋኒት እግል ልርከባሀ ኢቀድረያ። እሊመ ክም ምራድ ወካፊ ምን ገብእ ሚ ወአኬት፣ ሐተ ባነት ወብዕድ በዳዬዕ አሳሲ ላቱ፣ እብ ማልከ እግል ትዛቤ ምስተሒል ገብአ። ወእሊ ሑዳይ እግል ልትረከብ መትመያይ እስፉፍ ገንሐዩ ሸዐብ ኤረትርያ። ሸዕብየት፣ ሸዐብ ምን ሰፍሬ፣ ምን ብዕድ ሕቁቁ ኢልትሰአል፣ ወምን ኢረኪብ ገሌታይ ስራይ ሞት ገንሐከ እሉ ምን ገብእ፣ ምን ሐምደ ወኬን ሐቴ እግል ልውዴ ኢቀድር ለትብል ፈልሰፈት እንዴ ጸብጠት ትሄርር ህሌት። ሐቆ እትፋቅየት ሰላም ኤረትርያ ወቶብያ ለትበህለት፣ ብዝሓም እግል ሸዕብየት ምን ቅሩብ ለኢለአሙረ፣ ሐረከት እቅትሳድ ኤረትርያ እት ወክድ ሐጪር እግል ተሐሶሴ ቱ። ተጃረት እግል ተአንብት ቱ፣ ወሸዐብ እግል ትርሄ እሉ ቱ ለመስሎ ዐለው። ሰልፍ ሕዱድ ኤረትርያ ወቶብያ ክም ፈተሐ፣ አስክ ባኒ ይቡስ እንዴ ኢተርፍ፣ በዳይዕ ምን ትግራይ እስክ ኤረትርያ እግል ለጀርወ አንበተ። ሐቆ መደት ሐጫር እሊመ፣ ለእምበል ስድት፣ ረህየት ሸዕብ ኤረትርያ ለኢተሐዜ ሸዕብየት፣ እምበል ለገብአ ልግበእ ሰበብ፣ ሕዱድ ደብአት ከመንዐት ቱ። ምስለ፣ ምን ጀህት ሱዳን ድቡእ ለዐለ ሕዱድ እንዴ ትወሰከ ህዬ፣ ሐረከት እቅትሳድ ኤረትርያ ዝያድ ዕቆድ ገብአት እተ። እብ ሰበብ እሊ ህዬ፣ አስክ ላመ እት ቀበት ኤረትርያ ለፈሬ እንታጅ ስጋ፣ ሸዐብ ክምሰል ኢቀድሩ ገብአ። ነአርሄ እግልከ ህሌነ እበ ለተአሰሜ ህዬ፣ እተ ሐልፈየ ሳምኖታት አስክ ሰብ አክላብ ለነስኡ ተረፍ ስጋ፣ ሕኩመት ዐውል ሐደደት እሉ። ሐካኪቶ እቅትሳድ ሸዕብየት እትሊ ሌጠ ኢበጥር። ደስቱር ወኩሉ መዓይር ደውለት ለአለበ፣ ቀዋኒን እቅትሳድ ለኢትታበዕ ወእብ ፈውደት ደውለት ተሐክም ለህሌት ሸዕብየት፣ እትለ ሳምን እግላ እት እስትስማር ለልትሐሰሮ እበ ልብል ምስምሰ፣ እት ከርቱም ወለንደን እጅትምዓት እግል ትውዴ እዕላናት ወዴ ህሌት። እት ካርጅ ወቀበት ዐድ ለሀለ ሸዕብ ኤረትርያ ሌጠ እንዴ ኢገብእ፣ አጃንብመ ሕኩመት ናግየት ወዑፊት ወእብ ቃኑን ለተሐክም ምን ረክቦ እዕላናት ወታብያት ወኢአትሐዘ። እት ኩለ እዲነ ሰብ ረአስ ማል ደማነት ማሎም እንዴ ኢለአክዶ ለህበቶም ኢልክዑ። ከሸዕብየት ምን ፈልሰፈት አሰፍረ ወሕከም እንዴ ፈግረት፣ አውለውየት እብ ቃኑን ወደስቱር ለተሐክም ደውለት እንዴ ኢተአክድ፣ ልቡ ለለሀይበ በዐል ረአስ ማል ክምሰል ኢረክብ እግል ተአምር ወጅብ። ሓይሳም መተንስየትነ፣ አሰፍረ ወሕከም ሲያሰት ሸዕብየት እት ሐንቴ ለትብል አርእስ ለአዳሌት ሰእዮብ ተ ለሰማ ጸንሐኩም ወዲብለ ታመት ህሌት። ኢንትሐመል ሐቆለ እኪት ክቦት ነአግረ ወሰኔት ፈከን አምር። ኢንትሐመል ሐቆለ እኪት ክቦት ነአግረ ወሰኔት ፈከን አምር። አስክ ምዶል፣ አስክ ምዶል፣ እብ እኪት ነግን እምበር እብለ ጸሮት አባለ ኩዱ ወምኒ ተውሸክለ። ሓለፍናሁ መዋቅፍ ወመቃታል፣ አሰስና ሰውረት አዳም ወማራት አፍሸልናሁ ደርብ ወረር። እሽ ሳሕል እምዳን ገደቦነ ብኪት ሐልፋ ወመረር። ኢንርእዮ አብ ቀላል ኢቂሾና፣ ኢንአምሮ መትዓጋል ኢሕዱድና። ኢንስእዮ ለወራር ሓባ ዐና አቅዋሬ መሰይ ጋባ ወዕዛል። ሸዐብና እግል ሰከይ ኢትወለደ፣ በዲር ምህሮ ትሰዳ ኢንታለ ግላ ወዲዓደ ሰረደ። ኢሕዱዱ ለትዐዳ፣ ክል ብቆትነ ለትዐንደቀ ወለፈርደ። ገጹን ወደ ስፈዳ ናሰትዩ፣ እሳት እበ ባሮታ ናሰትዩ፣ እሳት እበ ባሮታ እንደግሙ ዐውቴና አቡድ ፈታይ ለአፍረደ። ኢንትሐመል ሐቆለ እኪት አትረ ሰኒት ፈከን አምረ። ኢንትሐመል ሐቆለ እኪት ክልኦት አትረ ሰኒት ፈከን አምረ። አስክ ምዶል፣ አስክ ምዶል። እግል ንንበር ምስልኩም እብላ ጨሮት አባለኩም ወምን ዲጋኩም ሽምብላ። ጨሮት አባለኩም ወምን ዲጋኩም ሽምብላ። ጨሮት አባለኩም ወምን ዲጋኩም ሽምብላ። ክርን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። ለምስል ቅያዲ ጀብህት ሸዕብየት ለዐላ ሙናድል እድሪስ ብሬራይ ምን አልማንያ ስጅን ካርሼሊ እት ሐንቴ ለትብል አርእስ እንወድየ ለህሌነ መቃበለት ተአተላሌ ህሌት። ከእግል ዮም ሳልሳይ ወነደንጎበ ክፋላ እግል ልትቀደም እግልኩም ቱ፣ መታብዐትኩም እንስኤ። ጠይብ እድሪስ፣ አዜ ንቅጠት ሐቴ ለሽወየ ለአብጠረተኒ፣ እንተ ብዲር እንዴ ተአቴ ወፈትረት ወዴከ ስጅን እንፍራድ ዲበ ዐልከ፣ በይንከ ዲብ ስጁን ዐልከ፣ ወአመት አላበዘ 30 ነፈር ዲብ ሐቴ ከሜረት ዐልና ቤልከኒ። ፈለፈትረት ለስጅን ለበይንከ ለዐልከ ዲበ ከም ተ ወምስል ጀማዐት ለገሴከ ዲበ ከም ተ ወሚ ቱ ዝሩፎም ለምስልከ ስጁናም ዐለው እግለ ሽረሕ እግልዬ። እሊ ሼለ ከፎ ቱ ምስለከ? ሼለ ጠብዐን ናይ ክልኤ ነፈር አው ናይ ሰለስ ነፈር አው ላኪን ኦላ ካሜረት ዐባይ እበየ ከም ነሀር ከለአኮ ዲበ ሐቆሀ ዲብለ ካሜረት እለ ዲበ አተው ዲብለ ስጅን እንፍራዲ ያኒ። ፈእሊ ሚ ቱ፣ እበይንከ ኢትገብእ፣ እበይንከ ኢትጸንሕ ነሃኢየን። ነፈር ሐንቴ መጽእ፣ ክልኤ ነሃር ጸንሕ ምስልከ፣ አው ሰለስ ነሃር ጸንሕ ምስልከ ወገይሽ ካልእ መጽአከ ያኒ። ወእሊ ኩሎም ለመጽኦ ሚ ቶም፣ ናይ ፈሳድ ቶም። ምን ባጽዕ መጽኡከ ወልብሉከ፣ ያኒ ወቀት ሐኩ እግልከ ኩሉ መሃዝል ፊ መሃዝል ቱ። ልብለከ ወላሂ ህቼ ብእሰ ሕዉ ሀለ ወህቱ ናይ መርመራት እግል ለፍገረኒ ቱ ልብለከ። ህቱ እግል ለፍገረኒ ቱ ልብለከ። ህቱ ቱ ለምትሐሪ ልብለከ ነው። ያኒ አይ መቅሱም ቱ፣ ያኒ ለምን ትብሎ ለስጅን፣ ያኒ ለሸዐብ እለ ህቶም ለልብልዎ ሐደ ልቢ ወሐደ ርእሲ ወሐደ እግሪ፣ ሀደ ከላም ፋርቅ ወ። ሁመ አነ ለርኢኮ ዲቡ፣ ኩሉ እንሳን መሲሒ ለአተ ዲቡ ብእክትላስ ቱ፣ ያኒ አተ። እብ ስርቅ ወእብ ነሀብ ምን ባጽዕ ዲብ ድሚነት ለሸቁ፣ ከፎ ክምሰል ነስኦ ዐለው፣ ከፎ ክምሰል ሰርቆ ጸንሐው፣ ኩሉ ሐክኮ ያኑ። ፈሎም ክልኤ ነሃር ኢጸንሐው፣ ለፈግርዎም ጥዋለ ገሸው፣ ፊ ነሃየ ገሸው እሎም፣ አዋሕስ ለፈግርዎም ወመዐሰላመ ያኑ። ፈአነ ተቅሪበን ዲብሊ ስስ ሸህር ከለአኮ፣ ዲብሊ ስስ ሸህር ኩሎም እሎም ለመጽኦ ጸንሐው ናይ እክትላስ ቶም ያኒ። ያኒ ነፈር እብ ጀሪመት ማጽእ ኢኮን፣ ያኒ ጀሪመት ናይ ሲያሰት ለቡ ወላ ቀትል ለቡ እሊታት ማጽእ ኢኮን። እሎም ኩሎም ናይ እክትላስ ቶም መጽኦ ለጸንሐው ናይ ሰላዲ እንዴ ነስአው ያኒ። ወፊ ነሃየ ለመጽአው እሎም ባደ ትሽዓተ ለልብዎም 60 ነፈር፣ ወሀዜ ለከማን ኩሎም መሲሒን ቱ። ኩሎም መሲሒን ቱ። ትግርኛ ቶም። ትግርኛ ሽኑ መሲሒን ብለካ ዲባ። ትግርኛ ማ ኩሉ ሐተ ጀበር ይትከለሙሃ። ደለ መሲሒን ሁም። ዎሮ ወድ በርካቱ፣ ሐን ስሙ ይዘከራኒ፣ መቃትል ጸንሐ። ፈእሊ ጠዊል መን ንብሉ ያ ረብ። እሊ ዎሮ ወሸምሺ፣ ወድ ሐጋዝ ወሸምሺ፣ ምስለ አምሐራ ከም ጸንሐው፣ አምሐራ ወተጋሩ ጸንሐው ወእሊ እሎም ናይ ደርጊ ቶም። ምስል ናይ ደርጊ ቶም እሎም። ለምስሎም ነስአዎም መካነቶም እምርት ኢኮን። ለሰፈዎም ሀለ ገሌ፣ ያኒ፣ ማዕሉማት ድግም ድጉማም እግልካቱ ዲብ ተስፍየት? ሀደ ለሰፈዎም ጠብዐን። እሎም 60 ነፈር አምሐራ ወእሎም ክልኤ ነፈር ኤሪትሪን ለብድዮ ሰፈዎም ዴ። እግልሚመ ሐስለ፣ እለዎም እንቱም ሙጅሪሚን ምስልኩም ለህለው ሀቡነ ወንሕነ ሙጅሪሚን ምስልነ ለህለ እግል ነህበኩም እቱ ንትባደል ወእሊ ቤለዎም። ፈሂነ ክላፍ ሐሰል ቤን ኢትዮጵያ ወቤን ናስ እስያስ። ከኢትዮጵይን ሀይበኩምኒ ቤለዎም። ህቶምመ ሐዙ ጸንሐው፣ ዎሮ ጀነራል ሐዙ ጸንሐው፣ እብ ዐሰብ ለጸንሐ፣ እሊ ጀነራል እሊ ለአስለሐት እሊ ናይ ኢትዮጵያት እንዴ ቤለ ኢሀበዮም እቱኒ ጠዋል ሀበና ቱ ቤለዎ፣ ኢሀይበኩም እቱ ናይ ኢትዮጵያት ቤለዮም ጠዋል አስላሕ ጌሰ አብሀቱ። ሰለስ አርዐው እቱ ገብኦ፣ ፈቱ ጠዋል አንሰሐበ፣ ኢትዮጵያ አተዩ ለአስለሐት ኩሉ እብ ጄሹ ወእሊ ምን ዐሰብ። ህቶም እግሉ ሐዙ ጸንሐው ምን ድምኖም። ወገሌ ገሌ ጀማዐት በልከ ሐዙ ጸንሐው ወእሊ ሙጅሪሚን ሰልሙነ ቤለዎም። ፈኢትዮጵይን እግል ለህቦ ይሐዘውኒ። ፈወህቶም እግል ነህበኩም ቱ። ለአወል ማ ዐላቀት ከርበት ወእሊ እሎም ረፈዐዎም ወሰፈዎም ጠብዐን። እለ ዎሮት አነ ወድ እሊት ወድ ሕርኮክ ቱ። ህቱ ጸንሐ ምስሎም። መቃትል ናይ ጀብሀት ዐለ በዲር። ሐር ዲብ ዖበል ዐለ መስለኒ። ዎሮ ሸምሺ፣ ሸምሺ ቅዋት ተሕሪር ሸዕብየ ዐለ። ወእሎም ምስሎም ሰአዎም ወሰፈዎም ጠብዐን። ጠይብ፣ ዲበ ከሜረት ለ30 ነፈር ዐልኩም፣ ዲብለ ፈትረት እለ ከም ወዴከ ምስሎም? እላ ተቅሪበን ተትነቀል ጠብዐን፣ ምን ካሜረት ዲብ ካሜረት ትገይሽ፣ ምን ካሜረት ካሜረት ትገይሽ። ኩለ 4 5 ሰነዋት ያኒ። ተቅሪበን ሐዋሊ 7 ሽሁር ምስል አድም ስዒድ ወዴኮ። አድም መሐመድ ስዒድ። አድም መሐመድ ስዒድ። ወ6 ሽሁር ዲብለ ሐንቲ ካሜረት ስጅን እንፍራዲ፣ ላኪን እንፍራዲ ኢኮን፣ ንዳም መጽአካ፣ ዮምየን መጽአካ ወዮምየን ገይሽ ያኒ። ፈዲብለ ተቅሪበን ሐዋሊ ሰነ ወከም ወለ ሰነቴን ዋዲ አነ ዲብለ ካሜረት እለ 30 ነፈር ንበዕ ዐለ። ፍግረትከ ከፎ ዐለት? ከፎ ፈገርከ? ወላሂ ፍግረቼ ጠብዐን እሊ ለቤትኮከ ዲቡ ቺበ እቱ መጽአ። ሚ? ቺበ። ቺበ። ላ ለቁብ ሐጎ ዙን። ما أعرف أنا። ፋቱ መጽአ ጠዋት እብለ ስጅን ወሊ፣ ወአነ ከምነ ዐፍሽ እግል አምጽእ እግሎም ድካን ጋሽ ዐልኮ፣ ድካን ቦም ዲብ ዳክሉ፣ ዳክለ ስጅን። ህቱ መጽአ ወሰአለዮም እግላ መስኡሊን፣ ወአስከው እሊ ቢለኒ፣ አነ ማ ተወቀዕት ዐሻን አጥላዕ ያኒ፣ ወልክን ይወዱኒ ታኒ ስጅን ያኒ። ኸላስ፣ ዐፍሾም ሀብኮም እግለ ጀማዐት ወጌስኮ ምኖም። እኮ አነ ገይስ ህሌኮ፣ ማ አዕረፍ ሸግል ግስቲ የአምርኒ። ጠብዓን መዕዘሞም ኩሎም ቶም ሙስሊሚን ቶም ጠብዓን። ክለ ነፈር ዐለው ሙስሊሚን፣ መሲሒን ምሰልነ። ዎሮ ሙተሀም እኩል ናይ ከኒሰት አጅቤተ እንዴ ቤለው ወምጸው ዐለው። ናይ ከኒሸ ልብሉም ቤት ክርስትያን። ዎሮ ጠብዓን ባዶ ትሽዓተ ድካን ሸከው ዐለ ለሙተሀም። ዎሮ ከማን አድውየት አዝቤከ እንዴ ቤለዎ ለሙተሀም። እሊት ለሀይአት ናይለ ስጅን ፊ እክትላስ ወጀሪመቱ ለይአምር። እብ እንተ ፈገርከ ሚ ወደውከ? ኸላስ ቤኒ፣ ለዋስከ ወዲቡ እሊ ቤኒ፣ ጊስኮ ጠዋል መኪነት ዐረግኮ፣ ጠዋል ዐረግ ቤኒ መኪነት፣ ኦቲስተ ለአከው ቤኒ፣ አጂብ ጊስኮ ጠዋል። አጂብ መርከዝ ለሽርጠት ቱ። ወላሂ ስጅን ዐቢ እንትሉ። አጂብ። معسكر كبير هو طبعا። እዳረት ዲቡ ተ ጠብዓን። ወዲቡ ገይስኮ፣ ሙሰ ራብዓ ጸንሐኒ ዲቡ፣ ወአብርሃም ካሰ ጸንሐኒ ዲቡ። ሙሰ ራብዓ ለንሕነ ንሕነስ ሐንቲ ነአምረ ዲብካ ለአምናኒ። ከተመ ነግም ጸናሕኮ ዲብ እሊ ኩሉ። እኒ ያኸ ተውች በይፋሀምኩምኒ ወሊ አሁን كيف أتفاهم أنا معه؟ ብምትፋሀም ያኒ። ዐጄ ዐድከ ኢትምጸአኒ እብለኒ፣ ኢበለኒ ይቀድርኒ። አግሚ መጽኤ ዐድ ልብለኒ፣ አነ ዐድከ ዐጄ እግል መጽኤ መን ቱ ልብለኒ፣ ዐጄ አግሚ መጽኤከ ለልብለኒ። ጠብዓን፣ እስክለ ጻግብ ይሀላን ምን ስጅን ወሊ፣ እሊ ተፍኪሮም ጠብዓን፣ ማ ዐንዶም ታኒ ተፍኪር። ምን አምረ ለብናን ወኸላስ ወሊ ልብለኒ። አብርሃም ካሳ። አብርሃም ካሳ። አብርሃም ካሳ። አብርሃም ካሳ ምስሉ ገሲነ ሰልሲትነ ልብለኒ። አብርሃም ካሳ ሕነ ሐንቲ ነአምረ ለብናን ድብካ። ወኸላስ ያኒ፣ እንተ ያኒ ከም ካልእ ኢትንስኦኒ ወሊታት ወሊ፣ ወሊ፣ ወሊ። ማለሽ ፊኩም፣ መዐ ሰላመ። ሳምዕከ ሀሌኮ። እዘ ብለኒ ግንዳዕ አብጽሐከ ወለ ሚ ብለኒ ሙሰ ራብዓ ላ፣ ላ፣ ላ። لا توصلني ግንዳዕ ولا حاجة، بس وصلني ማይ ተመናይ وبعدين بنص أمشي بالباص. ما عندي مشكلة. خلاص، ማይ ተመናይ ተአምረ ለቤት አምረ፣ ቤኩላሪ አምረ፣ ገለገላ ሜዲኮናሪ አምረ። ጠዋል ዲበ ከሬኑ፣ ጠዋል ምነ ግንዳዕ ከሬኮ። ግንዳዕ ከሬኮ። ግንዳዕ የማነ ነሰእኮ። ምነ አስመረ ፈገርኮ፣ ምን አስመረ አልማንያ አቅበልኮ ጠዋል። ጠይብ፣ ለአያም ለህይ እድሪስ ብሬረ፣ ያኒ አጅተምዐው ምስልከ፣ ምስል ወድ ካሳ ወድ ራብዓ፣ ወድ ገሴኩም፣ ما في أي شرح، أي تحليل، أي، يعني، بس ሕነ ነአምረ ዲብከ አለብናን وخلاص. يعني عفو عافية ቤለው። الناس ديل ما يشرحوا لك. ما يشرحوا لك نهائيا. لأنه ما عندهم أي شيء. ወሲቀት አለቦምኒ። ወሲቀት አለቦምኒ። ወሲቀት ሐንቲ አለቦምኒ። ክእነ ዐለት ጠቢዐቶም በዲሮም ጀብሀት ሸዕብየት ምን ሜዳን። والله أنا السجون ما بعرف. السجون ما أعرف في الميدان. ولا ከፎ ክምሰል ጸንሐው፣ ከፎ አስርዎም ጸንሐው፣ ከፎ ጠልቆም ዐለው። أنا ما عندي تجربة. ሓይሳም መተንስየት በርናምጅ መስኡል ምን ቱ። ቅያዲ ምናድል እድሪስ ብሬራይ ምን አልማንየ ስጅን ካርቼሊ እት ሐንቴ ለትብል አርእስ፣ ክርን ሰእዮብ እት አልማንየ እንዴ ረክበቱ ለወዴተ ምስሉ መቃበለት ዲብ እላ ታመት ህሌት። ከእግል ቅያዲ ምናድል እድሪስ ብሬራይ ምን ስጅን ካርቼሊ እንዴ ፈግረ፣ ለዲብ ስጅን ረአያ ጨባብ እግል ልዳግም ምን ቀድረ አሰናይከ እት እንብሉ፣ እብ ስሜት መተንስየት ክርን ሰእዮብ እበ እሉ ሀቤነ ፋይሕ ተውዴሕ ሐምዴነ ትብጽሑ። ወእብሊ እግል ዮም ዱሉይ ለዐለ በርናምጅ መስኡል ምን ቱ እንዴ አትማምነ ንሳረሕ ምንኩም። መደት ገፋፍ ፊቶራይነ ልንሲ ደረጉ። ሰሙይ እብል ደወይኑ ቡን ኢነሻከት ሐምረቱ። ዳገን ዶና ኩሒልድ ኢነማረር ላረትሩ ቁምን ኩልድ ገለ ኩታሚ ተውፈረትሩ። መኸርዝነ ኸጭልም ክሺርነ ኻነ በሓር። ባንኮም አላ ሸሸር። ማኸልትና እንኻጭልም ክሺርና ኻኖ በሓር። ኮጨር ኮአክርደን ኳንቶም አላ ሸሸር። ኢና ዕልድዋንትኑ መርሕየኩም ሽዊታ። ኢና አበር ሰሙይ ኢለመና መዊታ። ዐንበጥያ ኩባፈስ መሽው ኢለኩማቲ፣ ዐገብ የኽማ አብረኹን ኩደንጎ በሽኻቲ። አክሲ ብድዎ መደት ኩዲ ሻኽለ ጉንጂና፣ ይነቱር ወራር እንቶና ጣሖ ገንጅር ዲና። ዕንጉል ሌረስ ቢሪ አኽኖ ኮለል ዲና። ረሕመት መኸል ትናኽር ይናስም ኸገንጂና። ሓያም ጨረዕ አኽለ ቋንኹን ከይነወክር። ይነ ተምኔት መበኺት ካረም ኢስሩኽ ነበክት። ፍግም ስሪቕ ኩዓንቀይ ልጓም አኽሮ ነከክት። ዕሊ ንርቱ ስረላ ቁምባት ስረፍ ንርፈንክት። መደት ገፋፊ ቶራ ይነ ልንሲ ደረግሩ። ሰሙይ አብል ደወይኑኹን ኢነሻከት ሐምረክስሙ። ዳገንዶና ኩሒልድ ኢነ ማረር ላረትሩ ኹምን ኩልድ ደለ ኩታሚ ተውፈረትሩ። መደት ገፋፊ ቶራ ይነ ልንሲ ደረግሩ። ሰሙይ አብል ደወይኑኹን ኢነሻከት ሐምረክስሙ። ዳገንዶና ኩሒልድ ኢነ ማረር ላረትሩ ኹምን ኩልድ ደለ ኩታሚ ተውፈረትሩ። መኸልትና እንኻጭልም ክሺርና ኻነ በሓር። ኩጨር ኩአክርደን ኳንቶም አላ ሸሸር። መኸልትና እንኻጭልም ክሺርና ኻነ በሓር። ኩጨር ኩአክርደን ኳንቶም አላ ሸሸር። ኢና ዕልድዋንትኑ መርሕየኩም ሽዊታ። ኢና አበር ሰሙይ ኢለመና መዊታ። ዐንበጥያ ኩባፈስ መሽው ኢለኩማቲ፣ ዐገብ የኽማ አብረኹን ኩደንጎ በሽኻቲ። ዐያክርነ ማልስተኽ አኽኖ ከደን ሰለብኑ። እንቲ ይነቃይ ረኽር ይንኻ ኩልት ሀልከብኑ። ኢና ዕምር በሲላ ርሂት እንገሰር በብኑ። ሽብልት ካስሩኽ ገኒት ልሩም ብረው ጀርበብኑ። ይንን እብን ትነሊ ጎድብል ብንሳን ሰዓት። ኮድና እንገት ንኹን ጨልመቶና ዓድሓ። ፈደን ከብደው ጀኸሪ እንዳድኑ አሻም ፈለኸ። ኒወረቢል ቃበብሳኽ ከደን ፍዱኽ ጠረኸ። በሐር ዳኹ ቂስቱንሲ ዓሰ መንደር ተኹማ፣ ኒ አለግኒ ረኽት ኮደ ወረር ተኹማ፣ አጀክ ጋብኒ መደር ኒ መስከብል ካኹማ። ክሰሙይ ልትመዊትና ወረን ኢልጋልጽና፣ ንኢልጂባም መዋንቴ ክመስከብ ልትጋይትና፣ ኩናይ ተከውሰን ከድን ዲና ኢልዋንትና። ቃልስና፣ ንእልጂ ባንተ ኩመስከብ ልትጋይትና፣ ኩናይ ተከውሰንከ ዲና ይሉ አንትና። መርሐበ ብኩም ሓይሳም መተንስየት ክርን ሰእዮብ። ዐሮሮት ንዳል ወመስምሱ ተሐንቴ ለትብለ ርእስ፣ ምን መውቀዕ አድማስ እግል ተርጀመት ህግጊት ለነስአናሁ ፍንቱይ መውዱዕ ዮም ሳምናይ ክፋል እግል ንቀድም እግልኩም ቱ። እትሊ ናይ ዮም ሳምናይ ክፋል፣ ስያደት ወመሻክል ሀውየት ለልብል ጽበጥ እግል ንርኤ ቱ። ስያደት ወመሻክል ሀውየት። ጀብሀት ወሸዕብየት መሻክል ሀውየት ለሳደፈየን፣ ክል ምነን ቅሩብ ዐውተ ክምሰል በጽሐያ ቱ። እሊ ህዬ ስድፈት ይዐላኒ። እት ክእነ ትመስል ሓለት ጀብሀት ወሸዕብየት፣ ምን አሳስ እት ሀውየተን ገሌ ተቅዪር እግል ልውዳያ ህሌት እለን አው ህዬ፣ ለሀውየት እንዴ አዝመያ ምና ሌጠ እት ዐውቴታተን እግል ለሓፍዛ ለቀድራ። ለቃብል ውሒደ ናይለ መስአለት ህዬ እለ ሐቂቀት እላተ። ሸዕብየት ሐቆ አከዶት ስያደት ወጠን ቱ አካጃህ ለፈግረ። እሊ ህዬ ምሽክለት ሀውየት ሰበት ሳደፈታ ቱ። ወእግል አትፈክረናመ አለቡ። ሸዕብየት እንዴ ተዐወተት አስመረ ዶለቴት፣ ምን ሸዐብ ኤረትርያ ለትፈንቴት ኖሰ ለጠወረተ ሀውየት እንዴ ረፍዐት መጸት። እሊ ህዬ ምነ ናይ ሸዐብ ኤረትርያ ለትፈንቴት ፈርሀት፣ ሓዚ ወመናፍዕት እንዴ አጠወረት ዔረት። እምበል እሊመ ሸዐብ ኤረትርያ እግል ሓብረ ለኢቀድር ተጃርብ ውላድ ጋና፣ እግል መደንይን መዕነት ለኢለሀይብ ተሰርፋት፣ ኩሉ ደያናት ወመአሰሳት ስያሰት ኢለአትሐዜነ ለልብል መፍሁም አው ህዬ ነዘርየት፣ ዓዳት ምጅተመዕ ኤረትርያ ለልሀምሽ ቅየም ውላድ ጋና፣ ክምሰልሁመ እብ ደግሽ ወአከይ መቅረህ ለተለ ዓዳት ብዕዳም እንዴ ጾረቱ፣ ሸዕብየት እት ሸዕብ ኤረትርያ ለትሓበረት። ሸዕብየት ነፍሰ እት ዐለም መደንየት እንዴ በደለት፣ ገበየ በደል ተአጠፌሕ፣ ለዐለም መደንየት እት ዐለም ሸዕብየት እግል ትትበደል ጠለበ ምነ። ሰበብ ናይ እሊ እት ኤረትርያ ሱዱፍ ለህላ ለለሽዐልል መሻክል ህዬ፣ ሸዕብየት እተ መደት ለሀ፣ ንዛም ዓዳት ወለመድ ሸዐብ እብ ሒለት እግል ትበድሉ ሰበት ሐዜት ቱ። ሸዕብየት ክም ሐረከት ትትበገስ እት ህሌት ሀደፋ፣ ሸዐብ ወእርድ ኤረትርያ እግል ተሐርር ምንመ ዐላ፣ እት ሄራረ ላኪን፣ እብ አውለውየት እት ሕፍዘት ሀውየተ ርክዝት ዐለት። መበገሲ ናይ እሊ ክለን እንርኢ ለህሌነ ዛሂራት ህዬ፣ ዶል አንበተቱ ለትከለቀ። እሊ ምነ እት ቀበት ሸዕብየት ወበረ ለልትከለቅ ምን ደግሽ ዓዳት ቱ ለልትበገስ። እሊ ህዬ ምን ጀብሀት እብ ሒለት መትፈንታያ፣ ሐቆሁ ለተለ ህዬ ድግና ጀብሀት ወሕኩመት አቶብየ ለጠወረዩ ሽዑር ሀረብ፣ እንትበህ ወፈዛዐት ድድ ኩሎም አባያም ቀበት ዐድ፣ ሐርብ አድሕድ፣ ምስል ጀብሀት ወለእብ ትሉሉይ ለዴሽ አቶብያ ለሀረሰዩ እተ ሕሩባት ለአትበገሰዩ ቱ። እምበል እሊመ፣ እብ ፈርሀት ለትወሐጠ ዓዳት መትፈንታይ፣ ምስሉ ለገይስ ሕነ ቅባል ኩለ እድንየ ለልብል እሕሳስ ትከለቀት ተ። ዓዳት እስትሽሃድ ጠወረት። ድድ እሊ ለገብእ ሰዋልፍ እንዴ ነክረት ህዬ፣ እድንየ ለትትመረሕ እበ እስሉብ ምኑ እንዴ አምሸሸት፣ እግል ልትፈሀም ለኢቀድር አህዳፍ እንዴ አሰሰት፣ ድድ ዕሉማም ለትበገሰ ሓላት አው ዝሩፍ እንዴ ከልቀት፣ እብ ቀላል ለትገብእ መፋሀመት እንዴ ትጋረፈት፣ ዝያድ ኩሉ ህዬ ለሙናድሊን ለዐለው እቱ ወለናደለው እሉ አህዳፍ እንዴ ቀትለት፣ አግቡይ ምልክየት አው ድክታክቶርየት ተበዐት። ሐተ ዶል ሸዕብየት እብ ቃብል ውሒዛ ወእሸክ ክምሰል ትነብር ክም ገብአት፣ እግል ኩሎም ምን ገበያ ብዕደት ገበይ ለጸብጠው ህቶም ለትብል ስሜት አተንበለቶም። እትለ መርሐለት እለ ህዬ፣ አባየ ወፈታየ እግል ትፈርግ ኩሉ ረእሱ ኢቀድረት። እብሊ ሰበብ ህዬ ሸዕብየት ለህቶም እንዴ ትቤ ለትሰሜቶም ወኩሉ ሕበር እንዴ ለከመቱ፣ አስክ እግል ሸዐብ ኤረትርያ ትብሉታ ገብአት። እሊ መትጠራፍ ናይ ሸዕብየት እንዴ ልብል ዐለ፣ እት እቢ ወቅብብ ጠዋራ። ሸዐብ እት ፍንጌ እሎም ክልኦት ሀደፍ እት ላለሸርሐው በህለት፣ ፍንጌ ሕፍዘት ሀውየት ሸዕብየት ወሐረሮት ወጠን እግል ልፈርግ ኢቀድረ። ሰበቡ ህዬ፣ እት ሜዳን ብዙሕ ምነ እግል መዳፍዐት ሸዕብየት እንዴ ትበህላ ለትሸቀው አሽቃላት፣ ምስለ ጀላብ ኤረትርየ እንዴ ትበህላ ለትደፈዐ ዐውል ቃሊ ዲብ ሕድ ልትሓበር ዐለ። ለለአትፍህም ለይዐለ ንቃጥ ህዬ ብዙሕ እህትማም ልትሀየቡ ይዐለ። አውመ ህዬ እንዴ አምሸሸው ምኑ ልትሐለፍ ዐለ። ለዐቤት አዝመት ሸዕብየት ህዬ ምስል ስያደት ወጠን ሳደፈት። ለክልኦት ሀደፍ ህዬ ዲብ ሕድ እንዴ ኢልልሐሞ ገይሰ ዐለው። ሕፍዘት ሀውየት ሸዕብየት ወሕርየት አርድ ምስለን ስያደት ወጠን ሰበት ወሰከት፣ እት ቀዕረት እንዴ ፈግረያ፣ ኩሉ ረአየን ወሰምዐየን። ሸዕብየት ሐቆ አከዶት ስያደት ወጠን ለዐለየ ሰኔታት፣ ሀለዮታት ብቆት ለከሬ ሰኔታት፣ አከይ መቅርሕ ወመዳየገት ዐለየ። ሰበቡ ህዬ ሸዕብየት፣ ክም ሸዕብየት እግል ተህሌ ለለአተቅድረ አስባብ ወአህዳፍ እት አርድ ይዐላኒ። ሰበት እለ ሸዕብየት፣ እት ፍንጌ ክልኦት ፈጥን ወሌለ ለከልእ ሕርያናት እግል ትእቴ ትቀሰበት። እሊ ህተ ለተሐዝዩ መሓፈዛት እት ነፍስ ምኑ እንዴ አዝመት፣ እት ዓዳት ምጅተማዕ እግል ትትሓበር አው ህዬ፣ ኩሉ ለሸዐብ ለምን ሜዳን ለአቴት እቡ ዓዳት እንዴ ትከበተ፣ እቡ እግል ልትናበር ለትቀስብ መርሐለት በጽሐት። እሎም ክልኦት ሕርያን ምስል እንዴ ትመሳነው ክምሰል ኢነብሮ አኪድ ቱ። ሰበት እለ ሸዕብየት ዎሮት ምኖም እግል ትሕሬ ትቀሰበት። እተ መደት ለሀ ሸዕብየት ምሽክለት ዐባይ ሱድፍተ ዐለት። እሊ ህዬ ሐቆ አከዶት ስያደት ወጠን፣ እበ እት ኤረትርያ ለዐለያ ሰላም ወመስኩበት ዓዳት እስትሽሃድ እግል ልጠወር አርደት ኢጠፍሐት እሉ። ኦሮት ምጅተመዕ ዓዳት እስትሽሃድ እግል ልጠውር ህሌት እሉ ለትብል ነዘርየት እግል ተአስብቅ እቱ ገብአከ ምን ገብእ፣ ለምጅተመዕ እብ ቀሊል እግል ልትረስኡ ለኢቀድር አካን አባይ ለደብእ እሉ እግል ትክለቅ ብከ። ሸዕብየት ህዬ እተ ዶለ አካን አባይ ለትደብእ እለ ረክበት። እለ ህዬ ለናይ ብዲር አባይ ለዐለት አቶብያ እንዴ ገብአት ጸንሐት። ሐቴ ዶል አቶብያ አካን አባይ ክምሰል ደብአት፣ ሸዕብየት አባያም ቀበት ዐድ እግል ትክለቅ ወቅት ኢነስአ ምነ። ሸዕብየት ምስል አቶብያ ሐርብ ተአነብት እት ህሌት፣ ለደረከተ ዐለት ምን ገብእ፣ ረሓ እግል ተዕቀብ እንዴ ትቤ ቱ። ሸዕብየት አካን አባይ እግል ልድበእ ለለቀድር ተሐዜ ዲብ ህሌት፣ ሰልፍ እብ አቶብያ ይአንበተት። መሰለት አቶብያ ፍንቲት ለትወድያ ሸዕብየት ሰልፍ ሰበት ተዐወተት እታ ቱ። አማንታ፣ አካን አባይ ለደብኦ ብዝሓም ጀሃት ለእብ ሸዕብየት ዱሉይ እሎም ለዐለ ሸረክ ኢትከበተዉኒ። እትለ እግል መሰል ርኢስ የመን እግል ልሰመ ቀድር። እለ ሸዕብየት ሀለዮተ እግል ተአክድ ተአዳልዩ ለዐለት ሸረክ ሰሮም ሰበት ኢትከበተዉ፣ ሸዕብየት ምነ አካን አባይ እግል ልድበእ እለ እንዴ ትቤ ወድዩ ለዐለት ጅህድ ሓዚ አባይ፣ ግድም አባይ ኢረከብኮ እንዴ ትቤ፣ ኢሸጥበቱ ኩሉ ረእሱ። ሓለት ሐርብ ሕዱድ እብ ለትፈናተ አግቡይ እንርእያ እት ህሌነ፣ አክል ሕድ ክመ ጀብሀት ሀውያታ እግል ተዕቀብ፣ እግል ሐረከት ፋሉል ክም ለሔሰት መናሰበት እግል ትትነፈዕ እበ ለጀረበት፣ ሸዕብየትመ አከይ መቅርሕ ሕዱድ ናይ ብዲር ሀውየታ እግል ተዕቀብ ክም ዎሮት አመታ ኢተአመረት ስድፈት ለትረከበ በክት እግል ተሓልፈ ይሐዜት። እግል ትትነፈዕ እበ እንዴ ትቤ ህዬ ከጥወት ነስአት። እት ዎሮት ክቱብዬ እለ መስአለት እለ ለከስስ ክእነ ብህል ዐልኮ። ክእነ ሰበት ገብአቱ፣ ሸዕብ ኤረትርያ ምስል ለገብአ ልግበእ መታክሉ ሕፍዝ ሰኒ እንዴ ገብአ እቱ፣ ካልእ ዶል ሓለት ንዳል እንዴ ትከለቀት፣ እስያስ አው ይእካሉ እስቡት እት እንቱ ልትርኤ ለሀላ። አሳስ ናይ እሊ አከይ አፍዓል እሊ ህዬ ሳወ ዐለት። ሳወ እት ደንጎበ ሐርብ ምስል አቶብየ ወልደት። እሊ ሐርብ እሊ ምራድ እስያስ ሌጠ ለለተምም ይዐለ። ላመ እብ ይከአሎ ለልትአመር አግማም እሊ ሐርብ እሊ ሰኒ ለሐዝዩ ዐለ። ሐዚ ይከአሎ እግል ሐርብ እት ቀበቱ ዎሮት ነፍሱ ለቀድረ ሐዲስ ግም እንዴ ትከለቀ፣ ተጅሪበት ንዳል ለትመስል ሓለት ካልእ ዶል እግል ተህሌ ሰበት ተሐዛቱ። ሐርብ ምስል ኢትዮጵያ ስያደት ኤረትርያ ብቆት እንዴ ሸበተ፣ እሸቀላት ለከረ አዋይን ምንመ ትረአቱ፣ እሊ ዝሩፍ እሊቱ ሸዕብየት ካልእ ዶል እግል ትትወለድ ለአተቅደረየ። ምን ሐርብ ሕዱድ አንበተ ህዬ ወያኔ አካን አባይ ሰኒ ደብአተ። እግል ዕቅበት ስያደት ወጠን ሀለዮት ሸዕብየት ላዝም በህላ። ሀለዮት ወያኔመ ምህም ዓሙድ እት እንቱ ትረከበ። እሊ ሐርብ እሊቱ ህዬ ሸዕብየት እግል ኩሉ ሸዕብ ኤረትርያት መፍሁም ሳሕል አው መፍሁም ሸዕብየት እግል ትበድሉ ምህም መናሰበት ለገብአ ዐለ። እሎም ክልኦት ቃብል ውሒዘ ላኪን ምህም አሕዳስ ናይ እለ መደት ቅርብት ተእሪክ ነአንተብህ እሎም። ሜላት ስያደት ኤረትርያ ሀለዮት ሸዕብየት ለለአከትም እቱ ቱ። ፈርሀት ስያደት ኤረትርያ ህዬ ሸዕብየት ካልእ ዶል ክም ትትወለድ ለለአርኤ ቱ። ለተትፈክር ህዬ ሸዕብየት ረሓ እግል ተዐቃብ ለወትወድዩ ጅህድ ትትዐወት ወኢትትዐወት እት ደንጎበ እት እንትሓር ለትነድእ ዐመልየት ተ። ሸዕብየት ሐቆ ትፈለለት ደውለት እግል ትድሐን ቱ። ህተ ሐቆ ተዐወተት ላኪን፣ እግል ኤረትርያ እንዴ ለከመተ እግል ተአንትሕር ቱ። ሓይሳም መተንሴት ክርን ሰእዮብ። ዓረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለነስአነው ፍንቱይ መውዱዕ፣ ሳምናይ ክፋል ዲብ እለ ታምም ሀላ። ታስዓይ ክፋል ተትመጽእ ሳምን እግል ልትቀደም እግልኩም ቱ። ፈጅር፣ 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 ፈጅር ወሐቆ ፈጅር ላሊ ትግበእ ወአምዕል ረያምተ፣ ረያምተ ክለ ሻቡ ኢደለ ወሐቆ ጀዋብ አኸረ። ፈጅር፣ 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 ፈጅር ወሐቆ ፈጅር ላሊ ትግበእ ወአምዕል ረያምተ፣ ረያምተ ክለ ሻቡ ኢደለ ወሐቆ ጀዋብ ተአኸረ። ዕዩባት ለክዩ ላሊ ወምዕል ዐልባ፣ ምን ትፈተብ ገበየ ለፍቲት ኩሉ ጀርባ። እትከላለፍ ከም ሕሙም ማዕየይ ኢኮን ወቀባ፣ አቢጭ አበ አንሳቼ ባካቾ ከም ኮረባ። ረዪመ ሰቆ ወትቢ ሸማክሌ ባከደን በይኔ ባካት ሸማክሌ። ወስፉ ለሻምና ለንታጋበት ብሽናይ ዋና ዲበ ተምሳላ አብሩት ጋቡ ወግዳይ። ማሙናይ ይጠልመት ከረም ልበኡ ሐጋይ ምን መሰም ወስፍሬ ሴፈ ግዬቶ ስታይ። የቤለያ ፋቲ አና ወፈታይ ላማ አግላለን አቤ ሻሙ ልምረው ዐዳይ። ሀይ ተመት ተንስየትነ ናይ ዮም በርናምጅነ እግል ነአትምም አክባር እግል እትገምግልኩም። እብ ቱርክያ መዲነት እስታንቡል እስክ ቅብለት አውሮባ እግል ልትዐደው ለለሐዙ ኤረትርይን ብዙሕ ስዑባት ሳድፎም ክም ሀለ ልትሀደገ። እሎም እብ ገበይ ሱዳን፣ አቶብየ፣ እማራት ወብዕድ ድወል እብ ለትፈናተ አግቡይ ወአስባብ ለመጽአው ኤረትርይን እት እኪት ሓለት ልትከረው ክም ህለው ለትረከበት ሐብሬ ተአፍህም። እሎም ሕዱድ ቱርክያ እንዴ ተዐደው እብ ዩናን እስክ ቅብለት አውሮባ እግል ልትዐደው እት መዲነት እስታንቡል ልትጀረሶ ለህለው ኤረትርይን እስክ እላ ባጽሓም ለህለው አላፍ ዶላራት ለደፍዐው ክምቶም ልትአመር። እስክ ገበይ ትጠፍሕ እሎም ኤረትርይን ወብዕዳም አጃንብ ደላሎ መሀርቢን አልበሸር እት አብያት እጃር እንዴ ካፈሎም ብኪት መንበረት ጻብጣሞም ክም ህለው ልትሀደገ። እብ ገበይ እሎም መሀርቢን እብ ባሳት ወጅላብ እንዴ ትበገሰው፣ ቡልጋርያ ዶል በጽሐው ለትጸበጠው ብዝሓም ኤረትርይን ክም ህለው፣ ወአዜመ ብዝሓም እብ ዮናን እስክ ቅብለት ኦሮባ እግል ልሳፍሮ ለጀርቦ ኤረትርይን ብዙሕ ልጀረሶ ክምሰል ህለው ለትረከበት ሐብሬ ተአፍህም። ዕዱ እትሓድ ኦሮባ ላታ ዩናን ምን ድወል አፍሪቅያ፣ ሱርያ፣ ዕራቅ ወብዕዳት ድወል አስያ ለመጽኦ ላጅኢን እግል ትክራዕ እብ ሐጹር ሕዱዳ ምንመ ከለበት፣ መስአለት ክርዐት ላጅኢን እብ ተማመ እግል ትትዐወት እተ ቃድረት ይህሌት። እብ ሰበብ ሕክም ሸዕብየት ዐዶም ለመረአቶም ኤረትርይን፣ ሰላም ለረክቦ እቱ ድወል ወክሱሰን አሮባ እግል ልብጽሖ፣ አምዋሎም እንዴ ከዐው እብ አርወሐቶም ክም ካጥሮ ልትአመር። ንዘለኣለም ዘይመውት ምድሪ ሃገረይ ብርሃን ዓይነይ ሓበነይ ኩርዓተይ ትርጉም ናይ ምንባረይ ትንፋስ ኩለንተናይ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።